କାଣା ହେଟା? କାଣା? କାଣା ହେଟା? ବା। ପୁଲିସ କେଁ? Hey guys, back to the ଫେର୍ ଗୁଟେ ନ୍ୟୁ ଭ୍ଲଗ୍ ଭିଡ଼ିଓରେ। ତ ୱେଲକମ୍ କରୁଛେଁ ମୋର୍ ଆକାଶ ଅଫିସିଆଲ ଭ୍ଲଗ୍‌ରେ। ତ ଗାଇସ୍, ଆଜି ବସ୍ମା ଆମେ ହଲଗାଡ଼ି। ଏଟା ହିମାଂଶୁ ଗାଇସ୍, କହିଦେ ରେ, ଲାଇକ୍ କର, ସବସ୍କ୍ରାଇବ୍ କର। ଲାଇକ୍ କର, ସବସ୍କ୍ରାଇବ୍ କର, ଭିଡ଼ିଓକୁ ଦେଖ। କହିଦେ, କେନ୍ଥି ଯିମୁ କହିଦେ। ଆମେ କେନ୍ଥି ଯିମୁ? ଆରେ କେନ୍ଥି ଯିମୁ କହିଦେ। ଆମେ ଖେତ୍‌କି ଯିମୁ। କେନ୍ଟା ନି ଯିମୁ? କେନ୍ଥି ଯିମୁ? ହଲଗାଡ଼ି। ହଲଗାଡ଼ି କେନ୍ଟା ଦେଖେଇ ଦେ। ଯା ଦେ। କେନ୍ଟା ଦେଖେଇ ଦେ, ହେନ ଯା ଦେଖେଇ ଦେ। ହଲଗାଡ଼ି। ଦେଖେଇ ଦେ। କେନ୍ଥି ଯିମୁ କହିଦେ। ହଲଗାଡ଼ି। କେନ୍ଥିକେ ଯିମୁ? ହଲଗାଡ଼ି। କେନକେ ଯିମୁ ସେଟା? ଖେତ୍‌କେ ଯିମୁ ଗାଇସ୍। ଚାଲ ଦେଖମା ଆମେ ଆମର୍ ଖେତ୍ କେନ୍ତା ଅଛେ। ଇଆଡ଼େ ଟୁନୁ ଅଛେ। କହିଦେ ରେ, କେନ୍ଥି ଯିମୁ? ଏଟା ଆମର୍ ବଲଦ୍ ଗାଇସ୍। ଇଆଡ଼େ ହଲଗାଡ଼ି, କାର୍ କାର୍ ହଲଗାଡ଼ି ଅଛେ, କମେଣ୍ଟ କରବ। ଚାଲ ଦେଖାମି। ଗାଡ଼ି ରେଡି ନି ହେବାର୍ ଖାଲି। ଇହାଦେ 30 ଦେବାଟା ଅଛି, ଏଟା ଆମର୍ ବଲଦ୍। ଚାଲ ଗାଇସ୍, ତମକୁ ଗୁଟେ ଜିନିଷଟେ ଗୁଟେ ଦେଖଉଛେ, ଚାଲ। ହେ ଗାଇସ୍, ଇଟା କାର୍ କାର୍ ଆଡ଼େ ଇନ୍ତିରା ଅଛେ, ଇଟା କେଁ କରସନ୍ ଟିକେ କମେଣ୍ଟ କହେବ। ଇଟା କେଁ କରସନ୍ ଜାନଛ ଗାଇସ୍? ଇଟା ଇଥିନେ ଧାନ୍ ମଡ଼ାସନ୍। ତ କାର୍ କାର୍ ଆଡ଼େ ଏନ୍ତାରା ଅଛେ ତାଲି ଟିକେ କମେଣ୍ଟ କହୁନ୍। ଆଉ ଏନ୍ତା ଏନ୍ତା ଭ୍ଲଗ୍ ଭିଡ଼ିଓ ଦେଖବାର୍ କାଜେ ମୋର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ସେୟାର କରୁନ୍। କହିଦେ ଟିକେ ଇଟା। ତ ଗାଇସ୍, ତମେ ଭିଡ଼ିଓ ଦେଖୁଛ, ଲାଇକ୍ ଗୁଟେ, ସବସ୍କ୍ରାଇବ୍ ଗୁଟେ କରିଦିଅ। ତମର ଗୁଟେ ଲାଇକ୍, ଗୁଟେ ସବସ୍କ୍ରାଇବ୍ ମତେ ମୋଟିଭେସନ୍ ମିଲସି ଗାଇସ୍। ତ ଗାଇସ୍, ଚାଲ ଦେଖାମି ଆଉ ଭଲ୍ ଭଲ୍ ଜାଗା, ଚାଲ। ଭିଡ଼ିଓ ଦେଖନ୍ତୁ, ଲାଇକ୍ କର, ସବସ୍କ୍ରାଇବ୍ କର, ଆଉ ଭିଡ଼ିଓକୁ ଦେଖନ୍ତୁ। କହ। ଆମେ ହଲଗାଡ଼ି ଥି ଯୁଉଛୁ ଖେତ୍ ଆନବା କାଜି ଲକଡ଼ି। ତ ଆମେ ଯିସୁଁ ଖେତ୍, ତ ଆମେ ହେନ ଇଟା ଅଛେ, ଇଟା ହେଟା ଟୁକରା ହେଇଯିଛେ, ହେଟାକେ ଆନି ଯୁଉଛୁ। ଇ କହୁଛେ କାଠ ଆନି ଯୁଉଛୁ ବୋଲି। କାଣା ହେଟା? କାଣା? କାଣା ହେଟା? ବା। ପୁଲିସ କେଁ? इपर देखो, इपर। ये गाड़ी है थार। हाँ, बाबा लेने आया था। हाँ, बाबा तो गया है हॉस्पिटल। ओ बोल दो, जो ये क्या कर रहे हो, बोल दो, ये क्या करते हो? तुम क्या करते हो, बोलो। କହିଦିଅ, ଲାଇକ୍ କର, ସବସ୍କ୍ରାଇବ୍ କର। ଲାଇକ୍ କର, ସବସ୍କ୍ରାଇବ୍ କର, ଭିଡ଼ିଓ କୁ ଦେଖ। और नीचे वीडियो दबाओ। ଆମେ ବସିଛୁ ହଲଗାଡ଼ି, ଇଟା ହିମାଂଶୁ। ଏ କହିଦେ ରେ ଇଫାଲ, କହିଦେ ରେ। ନି କହୁ କେଁ? କେନ୍ତି ବସିଛୁ କହିଦେ। ଲାଜୁଛେ। ଚାଲ ଗାଇସ୍, ଯିମା। ଚାଲ, ଚାଲ। ତ ଗାଇସ୍, ହଲଗାଡ଼ିରେ ବସିଛୁ। ଗାଇସ୍, ପହଞ୍ଚି ଗନୁ। ହେନ ଇଟ୍ ହେଟା ଜୁରୁଛୁଁ। କେଁ କହୁଛୁ, କହିଦେ। କହିଦେ ରେ। ଇଟା ତ ଗ୍ରାସ। ଇହାଦେ ଜୁରେ ସାରିଲେ ଯିମୁ ନା। ଜୁରେ ସାରିଲେ ଯିମୁ। ତ ଗାଇସ୍, ଇହାଦେ ଜୁରୁଛେ ତାଲି। ମୁଇଁ ଟିକେ ଥାକୁଥିନି। Hello guys. ନେ କେଁ କହୁଛେ ଦେଖ ତ ଟିକେ। Hello guys. ଚାଲ। Hello guys. ପହଲା ଜୁଗରେ ସାରସୁଁ, ଫେର୍ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ। ନା, ଇଟା ଜୁଗରେ ସାରନୁ ନା। ଚାଲ ଦେଖାମି, ଆଉ କାଣା କାଣା ମାନେ ଚାଲ ଦେଖାମି, ଚାଲ। ଗାଇସ୍, ସବୁ ଜୁଗରେ ଜୁଗରେ ସାରିନୁ, ଆମର କୁକୁର ଦେଖ, ଏଇଟା କାଁ କରୁଛେ। ବସି ତୁ। ଆମର କୁକୁର ଗାଇସ୍, ଦେଖିଥିବ ଭ୍ଲଗ୍‌ରେ। ଚାଲ ଦେଖାମି ଆମର ଚହଲା, ଚହଲା ଗାଇସ୍, ଚାଲ ଦେଖାମି, ଚାଲ। ଜଙ୍ଗଲକେ ଏ ଦେଖ, ଖୋଜ୍ ଆସିଛେ ନୀଲ ଗାଏ, ନୀଲ ଗାଏ ଗାଇସ୍, ଦେଖ। ନୀଲ ଗାଏ ଖୋଜ୍। ଆଉ ହେଲକେ ବି ଅଛି, ଦେଖା ପରି। କେନ୍ଟା ଦେଖା? किधर है? ये देखो गाइस। ଆଉ ଏଇଟା ମାନେ। ଏ ମାନେ। ତ ଚାଲ ଦେଖାମି। ଆଉ ଏଇଟା ବି। ଚାଲ ଦେଖାମି ଆମର ଚହଲା। ଆମର ଚହଲା। ବନେଇ ନା କହ। चलो गाइस, हमारा चहला दिखाएंगे। चलो गाइस, हमारा चहला। କହ। ଇହାଦେ ହିମାଂଶୁ କହବା, ଓଡ଼ିଆ ନେ କହିଦେ, ଓଡ଼ିଆ ନେ। ଇଟା ଆମର ବନ୍ଧ ଦେଖ କହ। ଆମର ବନ୍ଧ ଦେଖ। ବନ୍ଧ ଦେଖ। ଆଉ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କର, ସବସ୍କ୍ରାଇବ୍ କର କହିଦେ। ଲାଇକ୍ କର, ସବସ୍କ୍ରାଇବ୍ କର, ଭିଡ଼ିଓ ମେଁ ଲାଇକ୍ କର। ତ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ଇଟା ଦେଖ ଗାଇସ୍, ବନ୍ଧ, ମାଛ୍ ଖୁବ୍ ଗୁରା ଅଛି ପରେ। ତ ଚାଲ ଗାଇସ୍, ଭ୍ଲଗ୍‌ରେ କଣ୍ଟିନ୍ୟୁ ରହ। ତ ଗାଇସ୍, ଭ୍ୟୁ ତ ବନେ ଆସୁଛେ ନା, ଲାଇକ୍ ସବସ୍କ୍ରାଇବ୍ ଟିକେ କରନ୍, ଟିକେ ସପୋର୍ଟ ଦିଅନ୍ ତମର ଭାଇକେ। ତ ଚାଲ ଦେଖାମି, ଆଉ ଯିମା ତାଲି ଘର୍, ଘର୍ ଯାଇକିନା ଦେଖାମି। ଚାଲ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ। ଏ ସବୁ ଜୁଗରେ ଜୁଗରେ ସାରିନୁ, ଇହାଦେ ଯୁଛୁଁ। ଏଇଟା ଦେଖ, ଗାଡ଼ି ଯାଉଛେ, ମୁଇଁ ଯାଉଛେଁ ପଛେ ପଛେ ପଛେ। ଦେଖ ଗାଇସ୍। ଚାଲ ଗାଇସ୍, ଯିମା ଘର୍। ये देखो भाई, हमारे जो घर आ गए हैं। ଘର୍ ପହଞ୍ଚି ଗନୁ। ଇଟା ଇଟକେ ଗଦେଇ ଦେଇଛନ୍। ଇହାଦେ ମୋର୍ ଦାଦା ମାନେ ଟଲି ଆଣିଛନ୍। ଯଦି ଭ୍ଲଗ୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଟିକେ ସପୋର୍ଟ ଦିଅ ଗାଇସ୍, ପ୍ଲିଜ୍। ଚାଲ, ବାଏ ଗାଇସ୍, ଚାଲ, ଗାଧମି, ରେଡ଼ି ହେମି, ଚାଲ।